ཇུ་ལེ། དེ་རིང་ཕི་ཏོག་གནས་ཚུལ་ལེ་ན་ཡང་སྐྱར་དགའ་བསུ་ཞུ་ཡིན། ཚང་མ་ཚང་ལ་གནས་ཚུལ་ཁག་ཆེ་ཀུན། མར་ཆི་ཚེས་19་དང་20་ཞག་ཀུན་ལ་རང་སྐྱོང་ཚོགས་པ་ལེ་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་ཤེས་ཟེར་ནོག། ཐོ་རེས་ནེ་ཕ་ལ་ལེ་དང་ཀར་གིལ་ལེ་ཕྲུ་གུ་ལོ་12་ནེ་14་ལོན་ཁན་ཚུགས་པ་ཀོ་ཝིཌ་ཝེག་སིན་བཏང་ཅེས་འགོ་འཛུགས་ཆ་ཅེས་ཟེར་ནོག། ཡང་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནེ་ཡོན་ཏན་ལས་ཁུངས་སི་ལས་ཚིར་ཀུན་ནི་ལྟ་རྟོག་ཚད་མེད་ན་མཛད་དོག། ག་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལ་དྭགས་རང་སྐྱོང་ཚོགས་པ་ལེ་ཞག་གཉིས་སི་ཇེ་ནེ་རལ་ཀའུན་སིལ་ལི་ཚོགས་པ་ཕྱི་ཟླ་མར་ཆི་ཚེས་19་དང་20་ཞག་ཀུན་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ན་རང་སྐྱོང་ཚོགས་པའི་ཚོགས་ཁང་ངི་ནང་སྔ་དྲོ་ཆུ་ཚོད་10་ནེ་ཕ་ལ་འགོ་འཛུགས་ཆ་ཅེས་ཟེར་ནོག། འི་ཚོགས་པའི་ནང་ཕྱི་ལོ་2022-23་མི་རྒྱུན་ལོའི་ཐབ་སྟེང་ངི་ཀ་སྟིང་མཇུག་གི་ཐག་བཅད་ལེན་ན་མཛད་ཅེས་ཟེར་ནོག། ལ་དྭགས་སི་ནང་དང་དེ་རིང་ང་ཀོ་ཝིཌ་ཏེ་ནད་ཉུང་ཆེན་ཞིག་བཏང་ཡིན་ནོག། ཨིན་ནའང་མི་མང་ཀུན་ནེ་ཀོ་ཝིཌ་ཏེ་འགོག་ཐབས་ཀུན་ནི་ཐབས་ལམ་ཀུན་ནི་ཀ་ལག་ལེན་མཛད་དགོས་ཤེས་ཁག་ཅན་ཡིན་ནོག། ཁམས་བདེ་ལས་ཁུངས་སི་དང་སྤེལ་ལ་མཛད་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དང་ལེ་ནེ་ཀོ་ཝིཌ་ཏེ་ནད་པ་ཅིག་སྔོ་སྟག་སོང་སྟེ་ནོག། འི་བོ་ནང་མཉམ་པོ་ལ་དྭགས་སི་ནང་ཀོ་ཝིཌ་ཏེ་ཨེག་ཊིབ་ནད་པ་59་ཀུན་ཡོད་དེ་ནོག། འི་ནད་པ་ཚང་མ་ལེ་རྫོང་ནེ་ནོག། ཡང་ནད་པ་གཉིས་རྒྱལ་ཁ་ནེ་ཁྱབ་བསྒྲགས་སང་ཨ་ཅོ་མཛད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་ལམ་སྒྲོན་མོ་ཌེལ་སི་ནི་ཡར་སེ་ཀེན་ཌ་རི་སི་ཀུལ་དང་མོ་ར་ཝིན་མི་ཤན་སི་ཀུལ་ལི་སློབ་ཕྲུག་ལོ་12་ནེ་14་ལོན་ཁན་ཀུན་ལ་མར་ཆི་ཚེས་16་གི་ཞག་ག་ཀོ་ཝིཌ་ཏེ་ཝེག་སིན་བཏང་ཅེས་ཟེར་ནོག་ཞུ་མཛད་དུག། ཁམས་བདེ་ལས་ཁུངས་ཀར་གིལ་ལི་ཕྱོགས་ནེ་རྫོང་ངི་ནང་སློབ་ཕྲུག་ལོ་12་ནེ་14་ལོན་ཁན་ཀུན་ལ་ཀོ་ཝིཌ་ཏེ་ཝེག་སིན་སལ་ཅེས་ཨིན་ཞུ་རུག། ཡང་ཕ་མ་ཀུན་ནི་རང་རང་ངི་ཕྲུ་གུ་ཀུན་ལ་ཨ་དྷར་ཁཱརྜ་བཀལ་ཏེ་ལམ་བཅུག་དགོས་ཞུ་དུག། ཡང་ཨིན་ན་ཙོགས་ལ་ལོ་60་སང་མང་ང་ལོན་ཁན་ཀུན་ལ་པྲི་ཀོ་ཤན་ནི་ཝེག་སིན་ནང་སལ་ཅེས་འགོ་འཛུགས་ཆ་ཅེས་ཟེར་ནོག་ཞུ་མཛད་དུག། ང་རང་སལ་ནི་ཇོ་དང་སལ་ཚག་པ་ཕྲུ་གུ་ལ་ཝེག་སིན་ཀོ་ཝིཌ་ཝེག་སིན་བོ་སི་ཊཱར་ཊ་ཆ་ཅེས་ལེ། དོ་ན་མཉམ་པོ་ང་ལ་ང་ཏང་པྲི་ཀོ་ཤན་ནི་ཌོས་བོ་ཨེ་བོ་60་ཝིད་ཌི་སེ་བི་ལི་ཊི་མ་ཏླབ་60་སལ་ཚང་ཆེན་མོ་ཡོད་ཁན་ན་མཉམ་པོ་ཅི་ཏོང་ཡང་བེ་མ་རི་མཉམ་པོ་ཡོད་ན་དོན་ལ་ཚང་མ་དོན་ད་དག་ས་60་སལ་ཚང་ཡང་60་སལ་ཀ་སུད་ཁན་ཚང་མ་ཇེ་ནེ་ར་ལའིཛ་ཅོས་སེ་ཚང་མ་ཨ་སྐེ་ནེ་ཕ་ལ་སི་ཊཱར་ཊ་སོང་ཕིང་། ཉིན་ངའི་དེ་ན་ཞུ་བ་ཡིན་ཡ་ཚང་མ་གི་མ་ཏླབ་ང་ཏང་ཕྲུ་གུ་ལ་སི་ཀུལ་ཀ་ལམ་བཅུག་ཅེས་སི་ཀུལ་ཀ་ངའི་ཊིམ་ཡོང་ཅེན་བ་རི་བ་རི་ཡོང་ཅེན། དོ་ཝེག་སིན་བོ་བཏང་བཅུག་ཅེས་དེ་ཕི་ང་ཏང་ཨ་དྷར་ཀཱརྜ་ཡོང་ཅེན་ང་ཏང་ཨའི་ཀཱརྜ་ཡོང་ཅེན་ཡ་ཅི་ཁོང་ལ་དགོས་ཤེས་ཡོད་ན་དོ་ཚང་མ་ཁུ་དི་ཁྱེར་ཅེས་མེར་བ་ནི་ལེ་ཤུ་ཀུ་རེ། ཨ་སྐེ་ན་ཧེལ་ཐི་སོ་ལང་མར་ཆ་ན་12་སེ་སོ་ལང་ཚག་པའི་ཝེག་སིན་པོ་ཤུ་རུ་བ་ཅིན། དེ་ཕི་ང་ཀར་གིལ་ལི་ཨ་ཝམ་ཀར་གིལ་ལི་ཨ་ཏ་མ་ལ་དྱའོ་ཞུ་བ་ཆེད་ཀི་སྐུལ་ལ་ཡོང་ཁན་ནི་ཕྲུ་ཙམ་ཅིག་ཕྲུ་ཡོད་ན་ཨ་དྷར་ཀཱརྜ་པོ་མཉམ་པོ་ཀ་ལེ་ཝེག་སི་ནེ་ཤན་ལ་ཕྲུ་མོ་ཊི་ཝེཊ་བ་སེ་བཏང་སེ་ཀ་ལེ་བཏང་ཆ། ཏ་ཀི་ང་ཏི་བ་ཀི་ཇ་ག་ནི་ཙོགས་ལ་ང་ཏི་ཊའུན་ང་ཏི་ཀར་གིལ་ཡང་ནོག་ང་ཏི་པུ་ར་ཌིས་ཊ੍రిక్ట్་ཡང་ནོག་100%་ང་ཏང་ཝེག་སི་ནེ་ཤན་ཀ་བར་ཆུག། གྲངས་ཉུང་མི་རིགས་སི་འཐུས་མི་རིན་ཆེན་ལྷ་མོས་དེ་རིང་གྲངས་ཉུང་མི་རིགས་སི་འཆར་གཞི་སྣ་ཚོགས་སི་སྐོར་ལ་གྲོས་བསྡུར་མཛད་ཅེས་ལ་ཚོགས་པ་ཞིག་འབོད་ད་མཛད་དོག། འི་སྐབས་གྲངས་ཉུང་མི་རིགས་སི་ཀ་མི་ཤན་ནི་དྲུང་སྤྱི་གཞོན་པ་མི་གྲངས་ཉུང་ཡོད་ཁན་ཀུན་ནི་ཕན་བདེ་ཕི་ཡ་གཙོ་གཞུང་ངི་འཆར་གཞི་ཡོད་ཁན་ཀུན་ནི་སྐོར་ལ་ཞིབ་གསལ་བཤད་ད་མཛད། འི་ཚོགས་པའི་དུས་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་ནང་འབྲེལ་ཏེ་དོན་ཚན་སྣ་ཚོགས་ཤིག་བོར་ར་མཛད། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་དེ་རིང་བ་རུའི་ཚོགས་ཁང་ངི་ནང་ང་ཡོན་ཏན་ལས་ཁུངས་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་སྐབས་འཛིན་སྐྱོང་ཨ་ག་ས་ཧིད་ཨ་བྷཱས་ར་སི་འཛིན་སྐྱོང་མོ་སི་ན་ལིལ་རྫོང་དཔོན་ཡོན་ཏན་ནི་དཔོན་པོ་ཆེན་མོ་དང་གཞན་འབྲེལ་ཡོད་དཔོན་པོ་ཀུན་དང་སློབ་གྲྭ་ཁང་སོ་སོའི་སློབ་སྤྱི་ཀུན་བཞུགས་ས་མཛད་དེ་ཡོད་མིན། ཚོགས་པའི་སྐབས་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་མུས་ཏག་ཨཧ་མད་དི་རྫོང་ངི་ནང་ང་ཡོན་ཏན་ལས་ཁུངས་སི་འཆར་གཞི་སྣ་ཚོགས་སྒྲུབ་ལེན་ཡོད་ཁན་ནི་སྐོར་ལ་བཤད་ད་མཛད། སྡེ་དཔོན་ནི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་ཨ་མགྱོགས་པ་རང་མཁས་པ་ཀུན་ནི་ལྡེ་ཞིག་མོ་ཌེལ་སྐུལ་ལི་ཕི་ཡ་ཁྲིད་ཐིག་ཅོ་ཅེས་སི་ཕི་ཡ་ཀ་སྤེལ་ལ་མཛད་དོག། ཡང་སྡེ་དཔོན་ནི་ཀེ་པེགས་བ་ཇེཊ་ཏི་ནང་ལོགས་ཀ་སློབ་གྲྭ་ཁང་སོ་སོའི་ཕི་ཡ་བཱས་ཉོ་ཁན་ཀུན་ཆ་དར་སྟན་ན་མཛད་དེ་ལམ་བཅུག་ག་མཛད་དོག། कोई अटैच है, कहीं कुछ है, तो उनका कोई अता पता नहीं चलता है ना, उनका कोई कहीं पर कोई पता नहीं है। उसका पता इसलिए नहीं चलता ना सर, क्योंकि ये कंट्रोल आपके पास नहीं रहता है। प्रिंसिपल टीचर है कि स्कूल साहबान तो वो पर्टिकुलरली एक इंस्टीट्यूट का हेड करते हैं, तो वो उनका रिस्पॉन्सिबिलिटी है कि उस इंस्टीट्यूट को प्रॉपरली मैनेज करें, प्रॉपरली फंक्शनल कैसे करें। और zonal education officers का ये रोल होना चाहिए कि उनको अपने जोन में लिबर्टी होना चाहिए, उसको ये मालूम होना चाहिए उनको कि भाई मुझे इस स्कूल में रोल कम है, इस स्कूल में रोल ज्यादा है। हम कहीं उसको मॉनिटर नहीं करते कि नाइन्थ वाले बच्चे इतने 10th में आ रहे हैं, नहीं आ रहे, 10th वाला बच्चा 11th में नहीं जा रहा है कि जा रहा है। तो एट्रिशन रेट हमारे यहाँ पे है, ठीक ठाक है, तो उसको एटलीस्ट हमें देखना है कि 12th तक बच्चा पढ़े हमारे स्कूल्स में। इसमें दो चीजें एडिशनल དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་ཨ་ཅཱརྱ་དང་ཤཱསྟྲི་སློབ་ཕྲུག་གུན་ནི་2021-22འི་སེ་ཤན་དང་པོ་དང་གཉིས་པའི་རྒྱུགས་གུན་མར་ཆི་ཚེས་28དང་ཨེ་པྲིལ་ལི་ཚེས་15འི་ཞག་གུན་ལ་ཆ་ཅེས་ཨིན་ནོག་ཞུ་བ་མཛད་དུག། རྒྱུགས་སི་ཕོརམ་གུན་མར་ཆི་ཚེས་15ནེ་17ཚུགས་པ་སླེབ་ཅུག་གོས་ཏེ་ནོག་ཞུ་བ་མཛད་དུག། ཀ་ས་ཏའི་པར་མེ་མཚམས་ཆུང་ཅིག། Unique Disability ID, UDID ཤུ་གུ་ཚང་མའི་བར་ལ་ཤུ་གུ་གཅིག། ད་གཟུགས་གཞི་ཐོག་ནས་དཀའ་ལས་ཅན་ཚང་མ་འཆར་གཞི་སོ་སོའི་ཕན་ཐོགས་ལེན་ཅེས་ལ་ཤུ་གུ་སོ་སོ་ཁུར་དགོས་མེད་དེ་ནོག། UDID ཀཱརྜ་གཅིག་པོ་ཡོད་ནང་གཟུགས་གཞི་ཐོག་ནས་དཀའ་ལས་ཡོད་མཁན་གུན་ལ་འཆར་གཞི་སོ་སོའི་ཕན་ཐོགས་ལེན་ཐུབ་ཅེས་ཨིན་ནོག། འི་ཀཱརྜ་པོ་ཡོད་ཅེས་ནས་སྒམ་ཡུལ་རྫོང་ཁག་རྫོང་རྒྱལ་ཁག་དང་རྒྱལ་ཁབ་བི་ལྟ་ནས་ཕན་ཐོགས་གུན་ལེན་ཐུབ་ཅེས་ཨིན་ནོག། UDID ཝེབ་སའིཊ་ socialwelfareladakh.gov.in ཡ་swavalambancard.gov.in ནི་ཀ་ནས་ཐུགས་རྒྱུས་མཛད། གཟུགས་གཞི་ཐོག་ནས་དཀའ་ལས་ཅན་གུན་ནས་ UDID ལག་ཁྱེར་ཕྱི་ཟླ་མར་ཆི་ཚེས་15དང་16གི་ཞག་ག་གྲང་ཚེ་ལྡ་ནས་ཁམས་བདེ་སོ་ནས། ཕྱི་ཟླ་མར་ཆི་ཚེས་18དང་19འི་ཞག་ག་ཉུ་མི་ལྡ་ནས་ཁམས་བདེ་སོ་ནས་དང་། ཡང་གཟའ་ཟླ་བ་གཟའ་མིག་དམར་དང་གཟའ་ལྷག་པའི་ཞག་རིམ་སེ་གླེ་སྨན་ཁང་ངི་ནང་ནས་ UDID ལག་ཁྱེར་ཐོབ་ཅེས་ཨིན་ནོག། དེ་རིང་ཀར་གིལ་ལི་ནང་ང་ ADGP ལ་དྭགས་པུ་ལིས་ས་ཏིཤ་ཁན་ཌ་རའི་དབུ་བཞུགས་སི་ནང་ང་ཧེ་རི་སུལ་ཏཱན་ཇོ་སི་ཊེ་ཌི་ཡམ་མི་ཀ་ལ་དྭགས་པུ་ལིས་སི་ནང་ང་ཀོན་སི་ཊེ་བལ་ཨེག་ཟི་ཀིའུ་ཊིབ་བི་ཕི་ཡ་པུ་ལིས་རི་ཀྲུཊ་མེནཊ་ཌ་རའིབ་ཞིག་གི་གྲ་སྒྲིག་མཛད་དེ་ནོག། ཡང་འི་རི་ཀྲུཊ་མེནཊ་ནི་ཞག་དང་པོའི་ཞག་ག་རེ་ལྟོས་པ་བཞི་ཀའི་ཁག་ལེན་ན་མཛད་དེ་ནོག། ठीक है, जब आप इसको क्रॉस करोगे तब आपका टाइम स्टार्ट होगा। किसी को धक्का नहीं देना, आराम से दौड़ो, ठीक है। काउंटिंग अपना जीरो से स्टार्ट करो। जीरो से स्टार्ट। कोई भी काउंटिंग नहीं स्टार्ट करना। जीरो से करना है। काउंटिंग स्टार्ट करोगे तो जब घूम करके आओगे तब आपके दिमाग में क्या होगा कि दूसरा लैप आपका चल रहा है। ཐུགས་རྒྱུས་ཡོད་དུག། དེ་རིང་ནས་ཕར་ལ་དེ་ནས་པུ་ལིས་སི་ཀོན་སི་ཊེ་བལ་སི་པོ་སི་ཊི་ཕི་དེ་ནས་རི་ཀྲུཊ་མེནཊ་པྲོ་སེས་ང་དེ་ཤུ་རུ་སོང་སེ་དེ་ན་གོ་མ་རང་དེ་ནས་ང་ཀར་གིལ་ནས་ཕར་ལ་ཤུ་རུ་བཅོས་སེ་དེ་ནས་དེ་རིང་15th་མར་ཆི་ནས་བཏང་སེ་24th་མར་ཆི་ཕར་དེ་ནས་ང་དེ་ཀར་གིལ་ལ་ནས་ཡ་ལེ། སྐྱོད་པ་སང་དེ་ནས་དེ་རིང་ང་ཞའི་ཀེན་ཌི་ཌེཊ་བཞི་པེག་ཙོགས་ཤིག་ཡོད་པ་དེ་རིང་ཞག་ག་དེ་ནས་ཐོ་རེ་ཏུ་ཀེག་ཏེ་སི་ནས་ཀུ་ལེ་ཀུ་ལེ་ང་ཨིན་ཀྲིས་ཡོང་ཆ་དེ་པར་ཌེ། སྐྱོད་པ་སང་དེ་རིང་400ཞིག་ནང་ནས་300ཞིག་ཙོགས་ཤིག་དག་ས་ཚུགས་པ་ཀེན་ཌི་ཌེཊ་སླེབས་ཡ་ལེ། སླེབས་པ་སང་དེ་ནས་ཕི་ཟི་ཀལ་ན་པཱརཊ་སི་ཊེཇ་གཉིས་གསུམ་ཞིག་ཡོད། དེ་ན་དེ་ནས་ཧའིཊ་ཅེསཊ་མེ་ཇར་མེནཊ་ང་དེ་ཧའིཊ་མེ་ཇར་མེནཊ་སོང་། དེའི་སྟེང་ནས་དག་ས་དེ་ནས་1600མི་ཊར་ཆེན་ནོག་ཡ་ཡི་ད་ལེ། དེ་ནས་1600མི་ཊར་རེས་ན་དེ་ནས་བུ་ཚ་གུན་ནས་ཕར་1600མི་ཊར་དེ་ནས་བུ་མོ་ནས་ཕར་1000མི་ཊར། སོང་པ་སང་དེ་རིང་བུ་མོ་ནས་ཞག་གསུམ་བུ་མོ་ནས་ངའི་ཌེ་ནས་སོང་པ་སང་དེ་ན་དེ་ནས་དེ་རིང་1000མི་ཊར་ཟེར་ན་དེ་ནས་མང་པོའི་ཀོ་ལི་ཕའི་ཆ་རུག། དེའི་སྟེང་ནས་དེ་ནས་ཟ་ཞིག་ངའི་བྲེག་བཏང་ས་དེ་ནས་100མི་ཊར་རེས་ལ་ཇུ་ཇུ་ཅེ་ནས། ལ་ལོ་ཀུན་ཕན་ཚོགས་པའི་གྲ་སྒྲིག་གི་ཀ་ཆོས་ཟླ་དང་པོའི་ནང་ང་རྣམ་རྒྱལ་སྟོང་མཆོད་རི་བོ་བསང་མཆོད་སྒོ་ཕྱག་གི་གྲ་སྒྲིག་ཀུན་ལས་ནང་ང་མཛད་དེ་ནོག། ཡིན་པ་ཡིན་ཟ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་པོ་ཡིན་ཀྱག། དེ་ནས་ཟ་ཡང་ཕྱག་ལས་གནང་པ་ལ་ལེ་ཆུ་སྤུ་ཡིན་ཟེར་ཧ་ལས་ཤེས་སི་ཀ་རུ་ཀ་ཚ་ཀ་ཚང་མ་རྒྱབ་དགོས་ལེ། ཤ་ར་ཤར་ངོས་དང་ཕུག་རྩེ་སྒམ་ཡུལ་ལི་མི་མང་ཀུན་ནེ་མ་ཎི་ཀ་མི་ཊི་ཤ་ར་ཕུན་བདེ་གྲ་རི་ཀ་སྐྱབས་རྗེ་ཆོས་སྐྱོང་དཔལ་དཀར་རིན་པོ་ཆེ་མཆོག་གི་དབུ་བཞུགས་སི་ནང་མ་ཎི་དུང་ཕྱུར་ཐེངས་ 28 པ་བསགས་ཅེས་འགོ་འཛུགས་ཆ་ཅེས་ཨིན་ནོག། ཨན་ལེ་སྒམ་ཡུལ་ལི་གཞུང་ངི་འཛིན་གྲྭ་10པའི་སློབ་གྲྭ་ཁང་ནང་དགེ་རྒན་ཀུན་དང་ཕ་མ་ཀུན་ནི་བར་ལ་ཚོགས་པ་ཉུ་མེ་ཟེར་ཨི་དབུ་བཞུགས་སི་ནང་ཚོགས་ཐོག་ཨི་སྐབས་ཕ་མ་ཀུན་ནེ་འཛིན་གྲྭ་10པའི་རྒྱུགས་སི་ནང་འབྲུག་གྲྭ་བརྒྱ་ཐོག་ནེ་100 ལུས་ཤེས་པའི་ཀ་ཐད་པོ་མངོན་ཅུག་ཨིན་ཅིག་སློབ་གྲྭའི་ནང་ཕྱིན་ཆ་དང་དགེ་རྒན་ནི་གོ་གནས་ཚང་མ་དུས་སི་ཀ་སྐང་སེ་བོར་ཅེས་ལ་ཞུ་བ་ཕུལ་ལ་མཛད་དོག། ལ་མ་ཡུ་རུ་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་གཙོ་གཞུང་ངི་ཊེ་ལི་འཕྲིན་སྐྱེལ་ལི་བློན་པོ་ཨ་ཤྭ་ནི་ཝེ་ཤི་ནི་ཚ་ནེ་ཀ་དྲན་སྐུལ་ལི་ཞུ་ཡིག་ཅིག་ཕུལ་ལ་མཛད་དེ་དོམ་མཁར་དོ་དོམ་མཁར་བར་མ་དང་དོམ་མཁར་གོང་མ་ཀུན་ནི་ནང་ང་4G ནེ་ཊ་ཝརྐ་གི་ཞབས་ཏོག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ཁྲི་པ་ཕུན་ཚོགས་བསྟན་འཛིན་དང་J&K དང་ལ་དྭགས་སི་ཇེ་ནེ་རལ་སེ་ཀེ་ཊ་རི་ཨོར་ག་ནའི་ཟེ་ཤན་ཨ་ཤོག་ཁུལ་ཀུན་ནེ་ཚོགས་པ་ཁག་ཅན་རིགས་ཀྱི་དབུ་ཁྲིད་མཛད་དོག། ཁོང་ཀུན་ནེ་ལ་དྭགས་ཀྱི་BJP མ་ཧི་ལ་མོར་ཅའི་ཁྲི་པ་རིན་ཆེན་སྒྲོལ་དཀར་རི་དབུ་བཞུགས་སི་ནང་ཚོགས་ཀ་ནེ་ཚོགས་པའི་ནང་ཁག་ཐུག་ས་མཛད་དེ་བུ་མོ་ཀུན་ནང་འབྲེལ་པའི་དོན་ཚན་སྣ་ཚོགས་སི་སྐོར་ལ་གྲོས་བསྡུར་རྒྱས་པ་མཛད་དོག། འི་ཚོགས་པའི་ནང་བྷ་ར་ཏི་ཡ་ཇན་ཏ་མ་ཧི་ལ་མོར་ཅའི་སི་ཊཱཕ་ཨོ་ཕིས་བེ་རི་ཡར་ཨེག་ཟི་ཀིའུ་ཊིབ་འཐུས་མི་ཀུན་དང་ཌིས་ཊིག་མ་ཧི་ལ་མོར་ཅའི་ཁྲི་པ་དང་ཨེག་ཟི་ཀིའུ་ཊིབ་འཐུས་མི་ཀུན་ཁག་ཐུག་ས་མཛད་དེ་ནོག། ཨིན་ན་ཚོགས་ལ་ཁོང་ཀུན་ནེ་ནུབ་ར་དང་ཀ་ལེ་BJP ཨེག་ཟི་ཀིའུ་ཊིབ་འཐུས་མི་ཀུན་ནང་མཉམ་པོ་ཚོགས་པ་ཚོགས་ཏེ་ནོག། འི་དུས་BJP ཇེ་ནེ་རལ་སེ་ཀེ་ཊ་རི་ཨོར་ག་ནའི་ཟེ་ཤན་ཨ་ཤོག་ཁུལ་ལི་སོ་མ་ལ་དམ་མཛད་མཁན་BJP ལ་དྭགས་སི་ཁྲི་པ་ཕུན་ཚོགས་བསྟན་འཛིན་དང་བུ་མོའི་སྡེ་ཁྲི་པ་རིན་ཆེན་སྒྲོལ་དཀར་ཀུན་ལ་རྩིས་དབང་ཕུལ་ལ་མཛད་དེ་ནོག། བྷ་ར་ཏི་ཡ་ཇན་ཏ་པར་ཊི་ནུབ་རའི་ཁྲི་པ་བསྟན་འཛིན་བདེ་ལེགས་ཀྱི་དབུ་བཞུགས་སི་ནང་ང་ཐུགས་རྗེ་ཞིག་BJP ཇེ་ནེ་རལ་སེ་ཀེ་ཊ་རི་ཨོར་ག་ནའི་ཟེ་ཤན་ཨ་ཤོག་ཁུལ་ནང་ཐུག་ག་མཛད་དེ་ནུབ་ར་རྫོང་ངི་ཚད་བཏང་ཅེས་དང་ཐོ་ཡེ་སི་གནམ་གྲུ་ཐང་པོ་ཨུ་ཌ་ནི་འཆར་གཞི་ནང་ལོགས་ཀ་ཁྱོང་ཅེས་སི་ཕི་ཡ་ས་ཀྱད་དེ་སྐོར་ལ་དམག་མི་ནང་མཉམ་པོ་སྤེ་ར་བཏང་དགོས་མོལ་ལ་མཛད་དོག། སེང་གེ་ལ་ལོག་གི་BJP མན་ཌལ་ལི་ཁྲི་པ་བཀྲ་ཤིས་རྡོ་རྗེ་དང་འཐུས་མི་ཀུན་ནེ་ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ་སྡེ་དཔོན་བཀྲ་ཤིས་རྒྱལ་མཚན་སྲིད་བློན་ན་རེན་དར་མོ་དི་དང་གཙོ་གཞུང་ངི་བློན་པོ་ནི་ཏིན་གཌ་ཀ་རི་ཀུན་ལ་CRPF ནང་ལོགས་ཀ་ལིང་ཤེད་ནེ་སྒྲིབ་གླིང་ལིང་ཤེད་ནེ་ལིང་ཤེད་རྡོ་སྐྱུམ་པ་ཏ་ཡོག་མ་ནེ་སང་རུ་རྡོ་དང་སུམ་མདོ་ནེ་ཕོ་ཏོག་གསར་ཚུགས་པར་རྒྱ་ལམ་གསར་བཞེངས་ཅོ་ཅེས་སི་ཕི་ཡ་སྒོར་བྱེ་བ་75་ལྷག་ཙམ་གནང་བ་སལ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དོག། ཨན་ཇུ་མན་ཨི་མ་མི་ཡ་གཞོན་ནུ་ཡན་ལག་གི་ཕྱོགས་ནེ་ཨིན་ན་ཟླ་བའི་ཚེས་12དང་13འི་ཞག་གཉིས་སི་རིང་ལ་ཉེ་ཐུབ་འཛིན་གྲྭ་10པ་དང་12པའི་བོར་ཌི་རྒྱུགས་ཀུན་ནི་ནང་ང་མཐར་སྐྱེལ་ལུས་མཁན་སློབ་ཕྲུག་40ལྷག་ཙམ་ཀུན་ལ་ཀེ་རི་ཡར་ཀའུན་སེ་ལིང་ངི་སྒྲིག་རིམ་ཞིག་གི་གྲ་སྒྲིག་ཅོས་ཏེ་ཨིན་ནོག། སྒྲིག་རིམ་མི་རིང་ལ་ལའིཕ་ཀོཆ་ཟ་ཧུར་ཨུལ་ཧ་སན་དང་ལེག་ཅར་རར་ཨི་ཀོ་ནོ་མིགས་ན་ཝབ་ཧུ་སེན་ཀུན་ནི་སློབ་ཕྲུག་ཀུན་ལ་མ་འོངས་པའི་དུས་ལ་སློབ་སྦྱོང་ཀ་ཟུག་རིག་ག་མཛད་དགོས་ཤེས་ཡོད་དེ་སྐོར་ལ་ལམ་སྟོན་མཛད་དེ་ཨིན་ནོག། སྒྲིག་རིམ་མི་མཇུག་བསྡུའི་སང་སྔོན་ལ་གླེ་རྫོང་ངི་བོར་ཌི་རྒྱུགས་སི་ནང་ཨང་དང་པོ་དང་གཉིས་པ་དང་གསུམ་པ་ལོན་མཁན་སློབ་ཕྲུག་ཀུན་ལ་གསོལ་རས་ཀུན་བགོས་ཏེ་སལ་ལ་མཛད་དེ་ནོག། ཡང་ཀ་རི་ཡར་ཀའུན་སེ་ལིང་ངི་ནང་ང་ཐུག་མཁན་སློབ་ཕྲུག་ཀུན་ལ་གསོལ་རས་ཀུན་ནང་བགོས་ཏེ་སལ་ལ་མཛད་དེ་ནོག། ཀར་གིལ་ལི་ནང་ཉ་སྲལ་སྐྱོང་བཏང་མཁན་ནི་ལས་ཁུངས་སི་ཕྱོགས་ནེ་ཞག་གཅིག་གི་ཉ་སྲལ་སྐྱོང་བཏང་ཅེས་སི་སྐོར་ལ་སྦྱོང་བརྡར་རི་སྒྲིག་རིམ་ཞིག་གི་གྲ་སྒྲིག་ཕིཤ་ཕོམ་དམ་སྣེ་ཀ་གྲ་སྒྲིག་མཛད་དེ་ནོག། འི་སྦྱོང་བརྡར་བོ་ནེ་ཤ་ནལ་ཕི་ཤ་རི་སི་ཕྱོགས་ནེ་PMMSY འཆར་གཞིའི་ནང་ལོགས་ཀ་གྲ་སྒྲིག་མཛད་དེ་ནོག། འི་སྐབས་ཉ་སྲལ་སྐྱོང་བཏང་མཁན་ནི་ལས་ཁུངས་སི་དཔོན་པོ་མུར་ཏ་ཟ་ཨ་ལིས་ཉ་སྲལ་སྐྱོང་བཏང་མཁན་ནི་མི་མང་ཀུན་ནི་ཕན་ཐོགས་སི་འཆར་གཞི་སྣ་ཚོགས་སི་སྐོར་ལ་ཤད་ད་མཛད་དོག། སྟིང་མཇུག་པའི་ཀ་གནས་ཚུལ་ཁག་ཆ་ཀུན་ཡང་ལན་ཅིག་མར་ཆི་ཚེས་19དང་20ཞག་ཀུན་ལ་རང་སྐྱོང་ཚོགས་པ་ལི་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་ཤེས་ཨིན་ནོག། ཀར་གིལ་ལི་སྡེ་དཔོན་ཕེ་རོ་སི་ཨ་མད་ཁཱན་ནི་ཡོན་ཏན་ལས་ཁུངས་སི་ལས་ཟུར་ཀུན་ནི་ལྟ་རྟོག་ཚད་ལེན་ན་མཛད་དོག། ལྷན་རྒྱས་སི་ན་ཀུན་ན་པོ་དེ་རིང་གནས་ཚུལ་ཐུན་ང་དགོངས་པ་སལ་ལ་མཛད། ཇུ་ལེ།